ܡܠܦܢܬܐ ܠܘܪܐ ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܫܩܠ ܗܘܐ ܠܢ ܕܪܣܐ ܥܒܝܪܐ موضوع ܕܚܡܫܐ ܚܐ، ܐܝܬ ܗܘܐ ܠܢ ܡܩܠܥ̈ܐ. ܐܡܝܪܢ ܡܩܠܥ̈ܐ ܡܘܕܝ ܬܪܨܝ؟ ܐܝ ܬܪܨܝ ܡܢ ܩܛܥ̈ܐ ܬܪ̈ܝܨܐ. ܝܠܗ ܪܘܚܐ ܕܒܝܪܐ، ܩܛܥ̈ܐ ܬܪ̈ܝܨܐ. ܩܛܥ̈ܐ ܬܪ̈ܝܨܐ، ܩܛܥܐ ܬܪܝܨܐ ܟܠܢ ܝܕܥܚ، ܐܘܐ ܩܪܝ ܠܗ ܩܛܥܐ ܬܪܝܨܐ. ܘܝܠܗ لازم ܗܘܐ ܡܩܠܥܐ ܪܘܚܐ ܕܒܝܪܐ، ܝܥܢܝ ܚܕ ܓܘܬܐ ܕܝܗ ܠܐ ܗܘܝܐ ܦܬܝܚܬܐ. ܗܪ ܗܕܟ ܟܠ ܩܛܥܐ ܬܪܝܨܐ ܦܐܫ ܩܪܝܐ ܐܠܥܐ. ܟܠ ܐܠܥܐ ܡܫܘܬܦ ܥܡ ܐܚܪܢܐ ܒܚܕ ܢܘܩܙܬܐ ܠܨܘܦܐ ܦܝܫܐ ܩܪܝܬܐ ܪܫܐ. ܗܪ ܗܕܟ ܓܒܐ ܕܟܠ ܪܫܐ ܡܘܕܝ ܗܘܐ ܠܢ؟ ܙܘܝܬܐ، ܡܬܪܨܐ ܙܘܝܬܐ ܕܡܩܠܥܐ ܓܘܝܐ. ܘܡܢܝܢܐ ܕܐܠܥ̈ܐ ܕܓܘ ܡܩܠܥܐ ܫܘܐ ܝܠܗ ܡܢܝܢܐ ܕܪ̈ܫܘܬܐ ܕܓܘ ܡܩܠܥܐ. ܗܪ ܗܕܟ ܐܡܝܪܢ ܩܛܪܐ، ܩܛܪܐ ܐܡܝܪܢ ܡܘܕܝ ܝܠܗ؟ ܝܠܗ ܩܛܥܐ ܬܪܝܨܐ ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܗܘܝ ܢܩܝܦ̈ܐ. ܝܥܢܝ ܕܝܗ ܐܘܐ ܪܫܐ ܝܠܗ ܘܐܘܐ ܪܫܐ ܝܠܗ، ܒܣ ܐܘܐ ܠܐ ܡܨܚ ܐܡܪܚ ܠܗ ܩܛܪܐ، ܣܒܒ ܐܢܐ ܬܪܝ ܪ̈ܫܘܬܐ ܒܬܪ ܚܕܕܐ ܝܠܗ، ܢܩܝܦ̈ܐ ܝܠܗ. ܩܡ ܗܕܟܐ ܐܘܐ ܩܪܚ ܠܗ ܐܠܥܐ، ܠܐ ܩܪܚ ܠܗ ܩܛܪܐ. ܐܝܢܐ ܩܛܪܐ ܐܝܢܝ ܝܠܗ؟ ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܚܙܝܐ ܝܬܘܢ مثلا ܒܝܢ ܕܐܘܐ ܘܕܐܘܐ، ܐܝܬ ܐܘܐ ܪܫܐ ܒܝܢܝܗܝ، ܐܘܐ ܘܐܘܐ ܐܢ ܡܡܛܚ ܠܗ ܒܚܕܕܐ ܦܐܫ ܠܝ ܩܛܪܐ. ܗܪ ܗܕܟ ܫܩܠ ܗܘܐ ܠܢ، ܐܡܝܪܢ ܐܢ ܗܘܐ ܠܢ ܪܒܝܥܝܐ، ܐܘܐ ܩܪܝ ܠܗ ܡܩܠܥܐ ܪܒܝܥܝܐ، ܣܒܒ ܐܝܬ ܠܗ ܐܪܒܥܐ ܐܠܥ̈ܐ ܘܐܪܒܥܐ ܪ̈ܫܘܬܐ. ܐܡܝܪܢ ܐܢ ܪܣܡܚ ܩܛܪܐ ܕܝܗ، ܪܣܡܚ ܠܗ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܐܘܐ ܘܐܘܐ ܪܫܐ ܠܐ ܝܠܗ ܢܩܝܦܐ، ܗܪ ܗܕܟ ܐܘܐ ܘܐܘܐ ܠܐ ܝܠܗ ܢܩܝܦܐ. ܐܝܬܠܢ ܐܚܪܢܐ ܠܐ، ܒܣ ܬܪܝ ܩܛܪ̈ܐ ܐܝܬ ܓܢ ܓܘ ܕܐܘܐ ܪܒܝܥܝܐ. ܩܛܪܐ ܕܝܗ ܟܠܗ، ܢܘܩܙܐ ܕܩܛܪܐ ܕܝܗ ܐܝܟܐ ܝܠܗ ܢܦܝܐ؟ ܓܘܝܐ ܕܪܒܝܥܝܐ. إذن ܐܘܐ ܩܪܝ ܠܗ ܡܩܠܥܐ ܟܦܝܦܐ. ܡܐܟ ܕܫܩܠ ܗܘܐ ܠܢ. ܗܪ ܗܕܟ ܫܩܠ ܗܘܐ ܠܢ ܚܕ ܪܘܫܡܐ ܐܚܪܢܐ ܩܐ ܪܒܝܥܝܐ. ܐܡܝܪܢ ܐܦ ܐܘܐ ܐܝܬ ܠܗ ܐܪܒܥܐ ܪ̈ܫܘܬܐ. ܐܢ ܡܡܛܚ ܩܛܪܐ ܒܝܢ ܬܪܝ ܪ̈ܫܘܬܐ، مثلا ܐܘܐ ܪܫܐ ܘܐܘܐ ܪܫܐ ܠܐ ܝܠܗ ܢܩܝܦܐ ܣܒܒ ܐܝܬ ܒܝܢܝܗܝ ܐܢܐ ܬܪܝ ܪ̈ܫܐ. ܗܪ ܗܕܟ ܐܘܐ ܘܐܘܐ ܠܐ ܝܠܗ ܢܩܝܦܐ، ܐܝܬ ܒܝܢܝܗܝ ܐܘܐ ܪܫܐ. ܚܙܝܐ ܚܕ ܩܛܪܐ ܢܦܠܐ ܝܠܗ ܐܝܟܐ؟ ܒܪܝܐ ܕܐܘܐ ܪܒܝܥܝܐ. ܐܝܢܝ ܝܠܗ ܐܘ ܩܛܪܐ؟ ܐܘܐ. إذن ܐܘܐ ܩܪܝ ܠܗ ܡܩܠܥܐ ܢܘܩܪܢܐ. ܓܘ ܟܬܒܐ ܕܣܘܪܬ ܗܘܠܗ ܟܬܝܒܐ ܠܘܟܘܢ ܪܒܝܥܝܐ ܢܬܪܢܐ، ܫܝܦܬ ܠܗ ܢܬܪܢܐ ܟܬܒܬ ܢܘܩܪܢܐ. فܐܢܐ ܐܝܬܠܢ ܡܩܠܥܐ ܟܦܝܦܐ، ܟܠܗ ܩܛܪܐ ܕܝܗ ܢܦܠܝ ܓܘܝܐ ܕܡܩܠܥܐ، ܡܩܠܥܐ ܢܘܩܪܢܐ، ܚܕ ܡܢ ܩܛܪܐ ܕܝܗ ܢܦܠ ܒܪܝܐ ܐܘ ܚܕ ܡܢ ܩܛܪܐ ܕܝܗ ܢܦܠܝ ܒܪܝܐ ܕܡܩܠܥܐ. ܗܪ ܗܕܟ ܐܡܝܪܢ ܡܩܠܥܐ ܡܛܟܣܐ، ܫܩܝܠܚ ܠܗ ܓܘ صف 7، ܓܘ صف 8. ܡܩܠܥܐ ܡܛܟܣܐ ܐܝܬ ܠܗ ܟܠܗ ܝܘܪܟܐ ܕܐܠܥܐ ܕܝܗ ܫܘܝܐ ܗܘܝ، ܘܡܫܘܚܬܐ ܕܙܘܝܬܐ ܕܝܗ ܫܘܝܐ ܗܘܝ. ܟܠܗ ܝܘܪܟܐ ܕܐܠܥܐ ܕܝܗ ܫܘܝܐ ܝܠܗ، ܘܡܫܘܚܝܬܐ ܕܙܘܝܬܐ ܕܝܗ ܫܘܝܐ ܝܠܗ. ܐܢ ܐܡܝܪܢ ܐܘܐ ܡܩܠܥܐ ܡܛܟܣܐ ܝܠܗ، 100 ܓܘ 100 ܡܘ ܒܗܘܐ؟ ܟܦܝܦܐ. ܐܝܬܠܢ ܡܥܝܪܢܘܬܐ ܓܘ ܩܡ ܛܘܦܣܐ ܚܕ، ܐܚܪ ܪܙܐ ܘܟܬܝܒܐ ܠܘܟܘܢ ܡܩܠܥܐ ܡܛܟܣܐ ܝܠܗ ܐܡܝܢܐܝܬ ܡܩܠܥܐ ܟܦܝܦܐ. إذن ܟܠ ܡܩܠܥܐ ܡܛܟܣܐ ܝܠܗ ܟܦܝܦܐ. ܡܩܠܥܐ ܡܛܟܣܐ، ܡܨܝܬܘܢ ܟܬܒܝܬܘܢ ܠܗ ܡܥܝܪܢܘܬܐ ܟܣܠܘܟܘܢ، ܟܠܗ ܐܠܥܐ ܕܝܗ ܘܙܘܝܬܐ ܕܝܗ ܝܠܗ ܫܘܝܐ. ܗܕܝܐ ܐܝܬܠܢ ܛܘܦܣܐ، ܗܘܡܪܐ ܡܕܟܪ ܐܢ ܝܗܘܐ ܡܩܠܥܐ ܡܛܟܣܐ ܐܘ ܠܐ ܡܛܟܣܐ، ܘܡܕܟܪ ܐܢ ܝܠܗ ܟܦܝܦܐ ܐܘ ܢܘܩܪܢܝܐ. ܐܬܚ ܠܐܟܐ، ܐܘܐ ܡܘܕܝ ܝܠܗ؟ ܡܬܝܚܐ ܝܠܗ. ܐܪܐ ܡܛܟܣܐ ܝܠܗ؟ أكيد ܠܐ ܝܠܗ ܡܛܟܣܐ. ܕܘܙ ܟܠܗ ܙܘܝܬܐ ܕܝܗ ܙܩܝܦܐ ܝܠܗ، 90 ܝܠܗ، ܒܣ ܐܠܥܐ ܕܝܗ ܟܠܗ ܫܘܝܐ ܝܠܗ؟ ܠܐ. ܐܘܐ ܝܘܪܟܐ ܘܐܘܐ ܝܘܪܟܐ ܫܘܝܐ ܝܠܗ، ܐܘܐ ܝܘܪܟܐ ܝܠܗ، ܒܣ ܦܬܝܘܬܐ ܫܘܝܐ ܝܠܗ ܡܢ ܝܘܪܟܐ؟ ܠܐ. ܐܢܐ ܬܪܝ ܒܘܫ ܝܪܝܟܐ ܝܠܗ ܡܢ ܕܐܢܐ ܬܪܝ ܐܠܥܐ ܐܚܪ̈ܢܐ. لذن ܐܠܥܐ ܕܝܗ ܟܠܗ ܠܐ ܝܠܗ ܫܘܝܐ ܒܝܘܪܟܐ. فܐܘܐ أكيد 100 ܓܘ 100 ܡܘܕܝ ܝܠܗ؟ ܠܐ ܡܛܟܣܐ. ܕܐܬܚ، ܟܦܝܦܐ ܝܠܗ ܝܢ ܢܘܩܪܢܐ ܝܠܗ؟ ܟܦܝܦܐ ܝܠܗ ܝܢ ܢܘܩܪܢܐ؟ ܐܡܝܪܢ ܟܠܗ ܩܛܪܐ ܕܝܗ لازم ܐܝܟܐ ܢܦܠܝ؟ ܓܘܝܐ. ܟܠܗ ܩܛܪܐ ܕܝܗ ܢܦܠܝ ܓܘܝܐ. ܩܛܪܐ ܢܦܠ ܝܠܗ ܩܛܥܐ ܬܪܝܨܐ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܐܘܐ ܚܕ ܩܛܪܐ، ܐܘܐ ܬܪܝ. ܐܝܬܠܢ ܒܘܫ ܙܘܕܐ؟ ܠܐ. ܩܛܪܐ ܕܝܗ ܐܝܟܐ ܝܠܗ ܢܦܠܐ؟ ܓܘ ܡܩܠܥܐ ܒܓܢܗ. إذن ܐܘܐ ܡܘܕܝ ܝܠܗ؟ 100 ܓܘ 100 ܟܦܝܦܐ ܝܠܗ. ܠܐ ܡܛܟܣܐ ܝܠܗ، ܒܣ ܟܦܝܦܐ ܝܠܗ. ܟܠ ܡܛܟܣܐ ܟܦܝܦܐ ܝܠܗ. ܒܣ ܫܪܛ ܟܠ ܟܦܝܦܐ ܡܛܟܣܐ ܝܠܗ؟ ܠܐ. ܟܠ ܟܦܝܦܐ ܠܐ ܝܠܗ ܡܛܟܣܐ. ܝܥܢܝ ܠܝܫ ܟܠ ܟܦܝܦܐ ܒܪܝ ܗܘܐ ܡܛܟܣܐ ܐܘ ܠܐ ܡܛܟܣܐ. ܒܣ ܟܠ ܡܛܟܣܐ ܝܠܗ ܟܦܝܦܐ؟ ܗܐ. فܠܐ ܐܡܪܝܬܘܢ ܐܟܐ ܟܦܝܦܐ ܝܠܗ ܕܠܐ ܡܦܠܛ ܠܗ ܠܐ ܡܛܟܣܐ. ܠܐ ܡܛܟܣܐ ܝܠܗ، ܟܦܝܦܐ ܝܠܗ، ܒܣ ܐܡ ܐܡܪܘܟ ܐܘܐ ܡܥܠܥܡ ܛܟܣܐ ܝܠܗ، 100 ܓܘ 100 ܡܘ ܒܗܘܐ؟ ܟܦܝܦܐ. ܕܐܬܚ ܠܐܘܐ ܐܚܪܢܐ، ܐܝܬܠܢ ܐܘܐ ܡܥܠܥܐ ܫܬܝܬܝܐ ܝܠܗ، ܣܒܒ ܐܝܬܠܗ ܐܫܬܐ ܐܠܥ̈ܐ ܘܐܝܬܠܗ ܐܫܬܐ ܪ̈ܫܘܬܐ. ܐܪܡ ܛܟܣܐ ܝܠܗ؟ ܗܐ، ܟܠܗ ܙܘܝܬ̈ܐ ܕܝܗ ܚܙܝܐ ܝܬܘܢ ܡܘܬܒܠܢ ܩܫܬܐ ܒܪܫܐ، ܝܥܢܝ ܟܠܗ ܫܘܝܐ ܝܠܗ. ܗܪ ܗܕܟ ܒܘܫ ܐܠܥ̈ܐ ܕܝܗ ܟܠܗ ܡܘܬܒܐ ܚܕ ܚܛܐ، ܝܥܢܝ ܟܠܗ ܐܠܥ̈ܐ ܕܝܗ ܫܘܝܐ ܝܠܗ. إذن ܐܘܐ 100 ܓܘ 100 ܡܘܕܝ ܝܠܗ؟ ܡܛܟܣܐ ܝܠܗ. ܕܝ ܐܡܪܢ ܡܥܝܪܢܘܬܐ، ܟܠ ܡܥܠܥܡ ܛܟܣܐ 100 ܓܘ 100 ܡܘܕܝ ܝܠܗ؟ ܟܦܝܦܐ ܝܠܗ. ܘܕܘܙ ܐܢ ܐܬܬ ܪܣܡܬ ܩܛܪܐ ܕܝܗ ܒܝܢ ܟܠ ܬܪܝ ܪ̈ܫܘܬܐ ܠܐ ܢܩܝܦܐ، ܟܠܗ ܩܛܪܐ ܕܝܗ ܐܝܟܐ ܢܦܠܝ؟ ܢܦܠܝ ܓܘܝܐ ܕܡܥܠܥܐ. ܐܝܬ ܚܕ ܩܛܪܐ ܒܪܝܐ ܕܡܥܠܥܐ؟ ܠܐ. ܦܐ 100 ܓܘ 100 ܡܘܕܝ ܝܠܗ؟ ܟܦܝܦܐ ܝܠܗ. ܒܐܬܚ ܠܐܘܐ ܪܘܫܡܐ، ولو ܐܢ ܚܪܝܬܘܢ ܒܟܬܒܐ ܪܘܫܡܐ ܒܘܫ ܕܘܙ ܝܠܗ، لأن ܐܚܢܝ ܒܐܝܕܝܢ ܪܣܡܬܢܗ، ܠܐ ܡܨܚ ܦܠܛܚ ܠܗ 100 ܓܘ 100 ܕܘܙ ܡܐܟ ܟܬܒܐ. ܐܘ ܕܐܫܬܐ، ܗܘ ܐܡܪܐ ܠܘܟ ܐܪܡ ܛܟܣܐ ܝܠܗ، ܐܢ ܚܪܚ ܒܐܠܥ̈ܐ ܕܝܗ، ܟܠܗ ܡܘܬܒܠܢ ܬܪܝ ܚܛ̈ܐ ܒܪܫܝܗ ܐܠܥ̈ܐ ܕܝܗ. ܟܡܐ ܐܠܥ̈ܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. إذن ܐܘܐ ܬܡܝܢܝܐ ܝܠܗ. ܬܡܝܢܝܐ ܝܠܗ ܐܘܐ ܡܥܠܥܐ. ܐܠܥ̈ܐ ܕܝܗ ܟܠܗ ܫܘܝܐ ܝܠܗ. ܐܪܡ ܙܘܝܬ̈ܐ ܕܝܗ ܫܘܝܐ ܝܠܗ، ܟܡܐ ܙܘܝܬ̈ܐ ܝܗܒܠܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝ المفروض ܟܡܐ ܗܘܐ ܝܠܗ ܙܘܝܬ̈ܐ؟ ܬܡܢܝܐ، لأن ܬܡܝܢܝܐ ܐܝܬܠܗ ܬܡܢܝܐ ܐܠܥ̈ܐ ܘܬܡܢܝܐ ܪ̈ܫܘܬܐ. زين، ܟܠܢ ܙܘܝܬ̈ܐ ܐܚܪܢܐ ܕܠܐ ܟܬܝܒܠܗ ܐܠܢܝ؟ ܐܝܐ ܙܘܝܬܐ ܝܠܗ، ܘܐܝܐ ܙܘܝܬܐ، ܘܐܝܐ ܙܘܝܬܐ، ܘܐܝܐ ܙܘܝܬܐ. ܐܢ ܚܪܚ ܒܐܢܐ ܙܘܝܬ̈ܐ ܟܘܡܐ، ܟܠܗ ܡܘܕܝ ܝܠܗ؟ ܚܪܝܦܐ ܝܠܗ. ܐܢ ܚܪܚ ܒܐܢܐ ܙܘܝܬ̈ܐ ܣܡܘܩܐ، ܒܘܫ ܪܒܐ ܝܠܗ ܡܢ 180، إذن ܫܗܝܐ ܝܠܗ. إذن ܙܘܝܬ̈ܐ ܕܝܗ ܟܠܗ ܫܘܝܐ ܝܠܗ؟ ܠܐ، ܚܕܟܡܐ ܐܪܒܥܐ ܡܢܝܗܝ ܚܪܝܦܐ ܝܠܗ، ܐܪܒܥܐ ܡܢܝܗܝ ܫܗܝܐ ܝܠܗ. ܦܐ ܩܡ ܗܕܟܐ ܕܐܡܪܚ ܠܐ ܡܛܟܣܐ ܝܠܗ، ܣܒܒ ܟܠܗ ܙܘܝܬ̈ܐ ܕܝܗ ܠܐ ܝܠܗ ܫܘܝܐ. ܐܢ ܙܘܝܬ̈ܐ ܠܐ ܗܘܝ ܫܘܝܐ، ܐܘ ܐܠܥ̈ܐ ܕܝܗ ܠܐ ܗܘܝ ܫܘܝܐ، رأساً ܡܘ ܒܐܡܪܬ؟ ܠܐ ܡܛܟܣܐ ܝܠܗ. ܐܪܐ ܟܦܝܦܐ ܝܠܗ ܝܢ ܢܘܩܪܢܐ ܝܠܗ؟ ܐܢ ܡܡܛܚ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦܐ، ܐܪܐ ܟܠܗ ܩܛܪܐ ܕܝܗ ܢܦܠܝ ܓܘܝܐ؟ ܚܙܚ. ܐܢ ܐܘܐ ܩܛܪܐ ܘܐܘܐ ܩܛܪܐ، ܝܥܢܝ ܐܘܐ ܪܫܐ ܘܐܘܐ ܪܫܐ، ܐܘܐ ܩܛܪܐ ܝܠܗ، ܠܐ ܝܠܗ ܢܩܝܦܐ. ܗܪ ܗܕܟ ܐܘܐ ܪܫܐ ܘܐܘܐ ܪܫܐ، ܠܐ ܝܠܗ ܢܩܝܦܐ. ܗܪ ܗܕܟ ܒܝܢ ܕܐܘܐ ܪܫܐ ܘܕܐܘܐ ܪܫܐ، ܐܝܬܠܢ ܩܛܪܐ ܓܘܝܐ. ܒܣ ܐܘܐ ܪܫܐ ܘܐܘܐ ܪܫܐ ܢܩܝܦܐ ܝܠܗ؟ ܠܐ، ܐܝܬ ܐܘܐ ܪܫܐ ܒܝܢܬܝܗܝ. ܐܗܐ، ܐܢܐ ܬܠܬܐ ܪ̈ܫܘܬܐ، ܐܢܐ ܬܪܝ ܠܐ ܝܢܐ ܢܩܝܦܐ، ܐܝܬ ܒܝܢܝܗܝ ܐܘܐ ܪܫܐ. ܐܢ ܡܡܛܚ ܠܗ، ܐܘܐ ܩܛܪܐ ܢܘܩܙܐ ܕܝܗ ܐܝܟܐ ܝܠܗ ܢܦܠܐ؟ ܢܦܠܐ ܝܠܗ ܒܪܝܐ ܕܡܥܠܥܐ. مادام ܢܦܠܐ ܝܠܗ ܒܪܝܐ ܕܡܥܠܥܐ، ܡܘ ܩܪܚ ܠܗ؟ ܢܘܩܪܢܐ. ܗܪ ܚܕ ܩܛܪܐ ܢܦܠ ܠܗ ܒܪܝܐ ܕܡܥܠܥܐ، رأساً ܡܘ ܒܐܡܪܬ؟ ܢܘܩܪܢܐ ܝܠܗ. ܕܐܬܚ ܐܝܬܠܢ ܕܘܪܫܐ، ܡܕܟܪ ܐܢ ܝܗܘܐ ܡܥܠܥܐ ܡܛܟܣܐ ܐܘ ܠܐ ܡܛܟܣܐ، ܘܡܕܟܪ ܐܢ ܝܗܘܐ ܟܦܝܦܐ ܐܘ ܢܘܩܪܢܐ. طلاب، ܐܟܐ ܓܘ ܟܬܒܐ ܕܣܘܪܬ ܫܘܐܠܐ ܕܚܕ منطوق ܕܝܗ، ܐܘ منطوق ܕܫܘܐܠܐ ܕܬܪܝ ܝܠܗ، ܒܚܠܬܐ ܕܐܪܒܥܐ ܝܠܗ. ܐܘ ܕܐܪܒܥܐ ܦܐܫ ܕܚܡܫܐ، ܐܘ ܕܚܡܫܐ ܦܐܫ ܕܐܫܬܐ، ܐܘ ܕܐܫܬܐ ܫܝܦܬ ܠܗ. ܐܘ ܕܐܫܬܐ إعادة ܕܫܒܥܐ ܝܠܗ، إعادة ܣܘܐܠܐ ܕܫܒܥܐ ܝܠܗ. ܘܫܘܐܠܐ ܩܕܡܝܐ ܐܘܐ ܠܐ ܟܬܝܒ ܠܗ منطوق ܕܝܗ، ܐܡܝܪܝ ܐܠܘܟܘܢ ܦܐܫ ܐܘ ܩܕܡܝܐ ܐܪܒܥܐ، ܐܘ ܕܐܪܒܥܐ ܦܐܫ ܚܡܫܐ، ܐܘ ܕܐܫܬܐ ܫܝܦܬ ܠܗ، لأن إعادة ܕܫܒܥܐ ܝܠܗ. ܐܘܐ ܩܕܡܝܐ ܠܐ ܒܨܠܐ ܦܐܫ ܐܘ ܕܐܪܒܥܐ، ܐܘܐ ܝܠܗ منطوق ܕܗܘ ܩܕܡܝܐ. ܦܐ ܐܘܐ ܝܠܗ سؤال ܕܝܗ، ܝܥܢܝ ܠܐ ܟܬܝܒ ܠܗ ܓܘ ܟܬܒܐ ܕܣܘܪܬ. ܡܕܟܪ ܐܢ ܝܠܗ ܐܡܝܪܢ ܡܥܠܥܐ ܝܢ ܠܐ ܡܥܠܥܐ، ܝܥܢܝ ܒܚܠܬܐ ܡܛܟܣܐ ܐܘ ܠܐ ܡܛܟܣܐ، ܘܡܕܟܪ ܐܢ ܝܠܗ ܟܦܝܦܐ ܐܘ ܢܘܩܪܢܐ. ܚܝܪܚ ܒܐܘܐ ܡܬܠܬܐ. ܟܠܗ ܐܠܥܐ ܕܝܗ ܫܘܝܐ ܝܠܗ؟ ܗܐ. ܗܘ ܡܘܬܒܠܢ ܚܕ ܚܛܐ ܓܘܗ. ܟܠܗ ܙܘܝܬ̈ܐ ܕܝܗ ܫܘܝܐ ܝܠܗ؟ ܗܐ. إذن ܐܘܐ ܡܘܕܝ ܝܠܗ؟ ܡܛܟܣܐ ܝܠܗ. زين. ܐܪܐ ܟܦܝܦܐ ܝܠܗ ܝܢ ܢܘܩܪܢܐ؟ ܐܡܝܪܢ ܡܥܝܪܢܘܬܐ ܡܘ ܝܐܡܪܐ؟ ܐܢ ܗܘܐ ܡܥܠܥܐ ܡܛܟܣܐ، 100 ܓܘ 100 ܡܘ ܗܘܐ ܠܗ؟ ܟܦܝܦܐ ܝܠܗ. 100 ܓܘ 100 ܡܘ ܒܗܘܐ؟ ܟܦܝܦܐ. ܠܦܘܬ ܡܥܝܪܢܘܬܐ ܕܩܡ ܫܩܠܚ ܠܗ. ܗܪ ܗܕܟ ܕܐܬܚ ܠܐܘܐ ܡܥܠܥܐ. ܚܙܚ ܒܕܝܗ، ܟܠܗ ܐܠܥܐ ܕܝܗ ܫܘܝܐ ܝܠܗ؟ ܠܐ، ܐܝܬܠܢ ܐܪܒܥܐ ܐܠܥܐ ܫܘܝܐ ܝܠܗ ܘܐܢܐ ܬܪܝ ܐܚܪ̈ܢܐ ܫܘܝܐ ܝܠܗ. ܐܪܒܥܐ ܡܢܝܗܝ ܗܘ ܡܘܬܒܠܝ ܚܕ ܚܛܐ، ܐܢܐ ܬܪܝ ܒܪܩܘܒܠ ܐܚܕܕܐ ܗܘ ܡܘܬܒܠܝ ܬܪܝ ܚܛ̈ܐ. ܝܥܢܝ ܐܢܐ ܬܪܝ ܐܝܬܠܗܝ ܚܕ ܝܘܪܟܐ، ܐܢܐ ܐܪܒܥܐ ܐܝܬܠܗܝ ܚܕ ܝܘܪܟܐ ܐܚܪܢܐ. ܙܘܝܬ̈ܐ ܕܝܗ ܫܘܝܐ ܝܠܗ؟ ܠܐ. ܐܢܐ ܐܪܒܥܐ ܙܘܝܬ̈ܐ، ܐܘ لازم ܗܘܝ ܐܫܬܐ، ܐܝܬܠܝ ܚܕ ܙܘܝܬܐ ܐܚܪܬܐ ܠܐܟܐ ܘܚܕ ܠܐܟܐ، ܐܢܐ ܫܗܝܐ ܝܠܗ، ܐܢܐ ܠܐ. إذن ܠܐ ܙܘܝܬ̈ܐ ܕܝܗ ܝܠܗ ܫܘܝܐ ܘܠܐ ܝܘܪܟܐ ܕܐܠܥܐ ܕܝܗ ܝܠܗ ܫܘܝܐ، ܦܐ ܡܘ ܒܗܘܐ؟ ܠܐ ܡܛܟܣܐ. ܐܪܐ ܟܦܝܦܐ ܝܠܗ ܝܢ ܢܘܩܪܢܐ ܝܠܗ؟ أكيد 100 ܓܘ 100 ܢܘܩܪܢܐ ܝܠܗ، ܣܒܒ ܐܢ ܡܘܡܛܐ ܠܝ ܒܝܢ ܕܐܘܐ ܪܫܐ ܘܕܐܘܐ ܪܫܐ، ܐܝܬ ܐܘܐ ܪܫܐ ܒܝܢܬܝܗܝ ܠܐ ܝܠܗ ܢܩܝܦܐ، ܐܢܐ ܪ̈ܫܘܬܐ ܠܐ ܝܠܗ ܢܩܝܦܐ، ܠܐ ܝܠܗ ܒܬܪ ܚܕܕܐ، ܐܝܟܐ ܝܠܗ ܢܦܠܐ ܩܛܪܐ ܕܝܝ؟ ܒܪܝܐ ܕܡܩܠܥܐ. ܦܐ 100 ܓܘ 100 ܡܘܕܝ ܝܠܗ؟ ܢܘܩܪܢܐ ܝܠܗ. ܗܪ ܗܕܟ ܐܝܬܠܢ ܐܘܐ ܡܩܠܥܐ. ܐܠܥܐ ܕܝܗ ܟܠܗ ܫܘܝܐ ܝܠܗ؟ ܗܐ. ܙܘܝܬܐ ܕܝܗ ܟܠܗ ܫܘܝܐ ܝܠܗ؟ ܠܐ. ܐܟܐ ܡܘܬܒܠܝ ܚܕ ܚܛܐ، ܚܕ ܚܛܐ، ܘܚܪܝܦܐ ܝܠܗ ܬܪܬܢܝܗܝ. ܐܟܐ ܬܪܝ ܚܛ̈ܐ ܕܐܢܐ ܙܘܝܬܐ ܫܗܝܐ ܝܠܗ، ܒܘܫ ܪܒܐ ܝܠܗ، ܦܚܠܬܐ، ܒܘܫ ܪܒܐ ܝܠܗ ܡܢ 90 ܕܪܓܐ. ܦܐ ܐܢܐ ܬܪܝ ܫܘܝܐ ܝܠܗ ܘܐܢܐ ܬܪܝ ܫܘܝܐ ܝܠܗ، ܦܐ ܡܘ ܒܗܘܐ ܐܘܐ ܡܩܠܥܐ؟ ܠܐ ܡܛܟܣܐ. ܠܐ ܝܠܗ ܡܛܟܣܐ ܣܒܒ ܙܘܝܬܐ ܕܝܗ ܠܐ ܝܠܗ ܫܘܝܐ ܡܫܘܚܬܝܗܝ. ܚܙܚ ܒܕܝܗ ܐܪܐ ܐܘܐ ܡܩܠܥܐ ܠܐ ܡܛܟܣܐ ܟܦܝܦܐ ܝܠܗ ܝܢ ܢܘܩܪܢܐ ܝܠܗ؟ ܐܢ ܡܡܛܚ ܒܝܢ ܟܠ ܬܪܝ ܪ̈ܫܘܬܐ ܠܐ ܢܩܝܦܐ، ܐܢܐ ܩܛܪܐ ܕܝܗ، ܐܝܟܐ ܝܠܗ ܢܦܠܐ ܟܠܗ؟ ܓܘܝܐ. ܐܝܕܢ ܡܘܕܝ ܝܠܗ ܓܘܝܐ؟ ܟܦܝܦܐ ܝܠܗ. ܢܘܩܪܢܐ ܚܕ ܩܛܪܐ ܕܝܗ ܢܦܠ ܒܪܝܐ. ܗܪ ܗܕܟ ܐܢ ܐܬܚ ܠܐܘܐ ܪܘܫܡܐ، ܐܠܥܐ ܕܝܗ ܟܠܗ ܫܘܝܐ ܝܠܗ. زين، ܟܡܐ ܐܠܥܐ ܐܝܬܠܢ؟ ܐܫܬܐ. لازم ܗܘܐ ܠܢ ܐܫܬܐ ܙܘܝܬܐ، ܐܘ ܝܗܒܠܢ ܬܠܬܐ ܫܘܝܐ. زين، ܟܐ ܝܠܗ ܐܢ ܙܘܝܬܐ ܐܚܪܢܐ؟ ܐܝܬܠܝ ܚܕ ܙܘܝܬܐ ܓܒܐ ܕܐܘܐ ܪܫܐ، ܘܐܘܐ ܪܫܐ، ܘܐܘܐ ܪܫܐ. ܐܢܐ ܬܠܬܐ ܫܗܝܐ ܝܠܗ، ܐܢܐ ܬܠܬܐ ܚܪܝܦܐ ܝܠܗ. ܐܪܐ ܙܘܝܬܐ ܕܝܗ ܫܘܝܐ ܝܠܗ؟ أكيد ܠܐ، ܦܐ ܝܠܗ ܡܩܠܥܐ ܠܐ ܡܛܟܣܐ. زين، ܢܘܩܪܢܐ ܝܠܗ ܝܢ ܟܦܝܦܐ ܝܠܗ؟ ܢܘܩܪܢܐ ܝܠܗ. ܐܝܬܠܢ ܐܘܐ ܪܫܐ، ܐܘܐ ܪܫܐ ܒܬܪ ܕܝܗ، ܐܘܐ ܠܐ ܝܗܘܐ ܒܬܪ ܕܝܗ. ܐܢ ܡܘܡܛܐ ܠܝ ܒܝܢ ܕܐܘܐ ܪܫܐ ܘܕܐܘܐ ܪܫܐ، ܐܢܐ ܬܪܝ ܪ̈ܫܘܬܐ ܠܐ ܢܩܝܦܐ ܝܠܗ، ܩܛܪܐ ܕܝܗ ܐܝܟܐ ܢܦܠܐ؟ ܒܪܝܐ ܕܡܩܠܥܐ. ܦܐ 100 ܓܘ 100 ܢܘܩܪܢܐ ܝܠܗ. ܕܐܬܚ ܠسؤال 12، ܐܝܬܠܢ ܡܪܒܥܐ، ܟܠܗ ܐܠܥܐ ܕܝܗ ܫܘܝܐ ܝܠܗ، ܟܠܗ ܙܘܝܬܐ ܕܝܗ ܫܘܝܐ ܝܠܗ، ܡܘ ܒܗܘܐ؟ ܡܛܟܣܐ. مادام ܡܛܟܣܐ ܝܠܗ، 100 ܓܘ 100 ܡܘܕܝ ܝܠܗ؟ ܟܦܝܦܐ ܝܠܗ. ܘܕܘܙ، ܐܢ ܪܣܡܚ ܠܗ ܩܛܪܐ ܕܝܗ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦܐ، ܟܠܗ ܢܦܠܝ ܓܘܝܐ. ܕܐܬܚ ܠܐܘܐ ܪܘܫܡܐ 13، ܐܝܬܠܢ ܬܡܝܢܝܐ ܝܠܗ. ܐܢܐ ܬܪܝ ܐܠܥܐ ܫܘܝܐ ܝܠܗ، ܐܢܐ ܬܠܬܐ ܘܐܢܐ ܬܠܬܐ ܫܘܝܐ ܝܠܗ. ܐܝܕܢ ܐܠܥܐ ܕܝܗ ܟܠܗ ܠܐ ܝܠܗ ܫܘܝܐ. ܐܢܐ ܬܪܝ ܫܘܝܐ ܝܠܗ، ܝܪܝܟܐ ܝܠܗ، ܐܢܐ ܬܠܬܐ، ܐܢܐ ܐܫܬܐ ܐܚܪ̈ܢܐ ܫܘܝܐ ܝܠܗ، ܒܘܫ ܟܪܝܐ ܝܠܗ. ܦܐ ܐܝܕܢ ܠܐ ܡܛܟܣܐ ܝܠܗ ܣܒܒ ܐܠܥܐ ܕܝܗ ܟܠܗ ܠܐ ܝܠܗ ܫܘܝܐ. ܐܪܐ ܢܘܩܪܢܐ ܝܠܗ ܝܢ ܟܦܝܦܐ ܝܠܗ؟ ܟܦܝܦܐ ܝܠܗ. ܐܢ ܡܘܡܛܐ ܠܢ ܒܝܢ ܟܠ ܬܪܝ ܪ̈ܫܘܬܐ ܠܐ ܢܩܝܦܐ، ܟܠܝܗܝ ܐܝܟܐ ܢܦܠܝ؟ ܓܘܝܐ ܕܡܩܠܥܐ. ܦܐ ܐܘܐ 100 ܓܘ 100 ܡܘܕܝ ܝܠܗ؟ ܟܦܝܦܐ ܝܠܗ. ܐܝܕܢ ܡܛܟܣܐ ܟܠܗ ܐܠܥܐ ܕܝܗ، ܟܠܗ ܪ̈ܫܘܬܐ ܕܝܗ، ܦܚܠܬܐ، ܟܠܗ ܐܠܥܐ ܕܝܗ، ܟܠܗ ܙܘܝܬܐ ܕܝܗ ܫܘܝܐ ܝܠܗ. ܟܦܝܦܐ ܟܠܗ ܩܛܪܐ ܕܝܗ ܢܦܠܝ ܓܘܝܐ ܕܡܩܠܥܐ، ܢܘܩܪܢܐ ܚܕ ܡܢ ܩܛܪܐ ܕܝܗ ܢܦܠܝ ܒܪܝܐ ܕܡܩܠܥܐ. ܕܐܬܚ ܠܕܪܣܐ ܐܚܪܢܐ، ܕܪܣܐ ܕܬܪܝ. ܐܝܬܠܢ ܡܦܠܚܬܐ ܕܩܢܘܢܐ ܗܘܠܗ ܐܡܪܐ ܠܘܟ ܡܨܬ ܡܫܟܚܬ ܡܫܘܚܬܐ ܕܙܘܝܬܐ ܓܘܝܐ ܓܘ ܡܩܠܥܐ ܟܦܝܦܐ. لازم ܗܘܐ ܡܩܠܥܐ ܟܦܝܦܐ، ܩܕ ܡܦܠܛܬ ܡܫܘܚܬܐ ܕܙܘܝܬ̈ܐ ܓܘܝ̈ܐ. مثلا ܐܢ ܫܩܠ ܠܢ ܩܐ ܛܘܦܣܐ، ܐܘܐ، ܝܢ ܬܐ ܠܗ ܚܕ ܪܘܫܡܐ ܐܚܪܢܐ ܡܐܟ ܟܬܒܐ. ܩܘܪܒܐܝܬ. ܡܨܚ ܠܗ ܐܠܐ ܥܒܕܚ ܠܗ. ܐܘܐ ܝܠܗ ܪܒܝܥܝܐ، ܡܐܠܥܐ ܪܒܝܥܝܐ ܝܠܗ. ܒܥܝܚ ܡܦܠܛܚ ܟܘܢܫܐ ܕܙܘܝܬ̈ܐ ܕܝܗ، ܝܥܢܝ ܡܫܘܚܬܐ ܕܐܝܐ ܙܘܝܬܐ ܝܬܝܪ ܕܐܝܐ، ܝܬܝܪ ܕܐܝܐ، ܝܬܝܪ ܕܐܝܐ ܟܡܐ ܝܠܗ. ܬܐ ܕܡܓܡܥܚ ܠܗ، ܘܐܘܐ 100 ܓܘ 100 ܡܘܕܝ ܝܠܗ؟ ܟܦܝܦܐ ܝܠܗ. ܣܒܒ ܟܠܗ ܩܛܪ̈ܐ ܕܝܗ ܢܦܠܝ ܓܘܝܐ ܕܐܘܐ ܡܐܠܥܐ ܪܒܝܥܝܐ. ܕܐܟܝ ܡܦܠܛܚ ܠܗ ܟܘܢܫܐ ܕܙܘܝܬ̈ܐ ܕܝܗ؟ ܡܢ ܚܕ ܪܫܐ ܒܬ ܐܬܬ ܪܫܡܬ ܟܠܗ ܩܛܪ̈ܐ ممكنܝ̈ܐ، ܡܢ ܚܕ ܪܫܐ ܐܡܪܐ. ܬܡܗܐ ܝܘܚ ܪܣܡܐ ܟܠܗ ܩܛܪ̈ܐ ممكنܝ̈ܐ ܒܝܢ ܟܠ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܕܝܗ ܒܣ ܡܢ ܚܕ ܪܫܐ، ܟܠ ܪܫܐ ܕܒܥܝܬ. مثلا ܫܩܠܚ ܐܘܐ، ܪܣܘܡ ܟܠܗ ܩܛܪ̈ܐ ممكنܝ̈ܐ. ܒܣ ܐܢܐ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܐܘܐ ܩܛܪܐ ܡܘ ܥܒܕ ܠܗ ܒܐܘܐ ܡܐܠܥܐ؟ ܩܡ ܦܠܓ ܠܗ ܬܪܝ ܡܬܠܬ̈ܐ، ܐܘܐ ܚܕ ܡܬܠܬܐ، ܐܘܐ ܬܪܝ. ܟܠ ܡܬܠܬܐ ܐܚܢܝ ܝܕܥܚ ܟܘܢܫܐ ܕܙܘܝܬ̈ܐ ܕܚܕ ܡܬܠܬܐ ܟܡܐ ܝܗܘܝ؟ 180. ܐܢܐ ܟܡܐ ܡܬܠܬ̈ܐ ܐܝܬ ܠܝ؟ ܬܪܝ. ܦܐ 180 ܒܬܪܝ ܦܠܛܐ ܠܘܟ 360. إذن ܟܘܢܫܐ ܕܐܢܐ ܙܘܝܬ̈ܐ ܐܪܒܥܬܢܝ ܕܐܘܐ ܡܐܠܥܐ ܟܦܝܦܐ ܝܠܗ 360. ܡܐܝܟܐ ܝܕܥܬ ܟܡܐ ܡܬܠܬ̈ܐ ܦܠܛܝ ܠܘܟ؟ ܡܢܝܢܐ ܕܐܠܥܐ ܕܐܘܐ ܡܐܠܥܐ ܟܡܐ ܝܠܗ؟ ܐܪܒܥܐ. ܐܪܒܥܐ ܡܒܨܪ ܡܢܗ ܬܪܝ ܟܡܐ ܦܝܫܝ ܠܘܟ؟ ܬܪܝ. ܘܕܘܙ ܟܡܐ ܡܬܠܬ̈ܐ ܐܝܬܠܢܝ؟ ܬܪܝ. ܐܚܢܝ ܐܝܐ ܐܘܪܚܐ ܟܐ ܡܦܠܚܚ ܗܘܐ ܠܗ صف 8. ܕܝܗ صف ܕ9 ܐܝܬܠܢܝ قانون، ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܡܐܠܥܐ ܟܦܝܦܐ لازم ܗܘܐ ܠܝܬ ܢܘܩܪܢܐ، 180 ܒܝܬ ܢܘܢ ܒܨܪ ܬܪܝ. ܟܕ ܢܘܢ ܡܘܕܝ ܝܠܗ ܐܡܝܪܢ؟ ܡܢܝܢܐ ܕܐܠܥܐ. ܟܡܐ ܐܠܥܐ ܐܝܬܠܘܟ؟ ܚܕ، ܬܪܝ، ܬܠܬܐ، ܐܪܒܥܐ. إذن ܟܡܐ ܡܬܠܬ̈ܐ ܒܬ ܗܘܐ ܠܘܟ؟ ܐܪܒܥܐ ܒܨܪ ܬܪܝ، ܬܪܝ ܡܬܠܬ̈ܐ. ܬܪܝ ܒܝܬ 180، ܟܠ ܡܬܠܬܐ ܐܝܒܗ 180 ܝܠܗ ܟܘܢܫܐ ܕܙܘܝܬ̈ܐ ܕܝܗ. 180 ܒܬܪܝ ܡܬܠܬ̈ܐ ܦܠܛܐ ܠܘܟ ܟܘܢܫܐ ܕܐܪܒܥܬܢܝ ܙܘܝܬ̈ܐ ܓܘ ܡܐܠܥܐ ܟܦܝܦܐ. ܕܐܬܚ ܠܐܟܐ ܐܝܬܠܢ ܛܘܦܣ̈ܐ ܚܙܚ ܒܘܫ ܦܪܡܚ ܠܗ. ܗܡ ܡܦܠܚ ܩܢܘܢܐ ܕܟܘܢܫܐ ܕܙܘܝܬ̈ܐ ܓܘܝܐ، ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܡܐܠܥܐ ܟܦܝܦܐ. ܐܡܝܪܢ ܩܢܘܢ ܡܘܕܝ ܝܠܗ؟ 180 ܒܝܬ ܢܘܢ ܒܨܪ ܬܪܝ. ܢܘܢ ܪܡܙܐ ܕܡܘܕܝ ܝܠܗ؟ ܡܢܝܢܐ ܕܐܠܥܐ ܓܘ ܡܐܠܥܐ. ܟܡܐ ܐܠܥܐ ܐܝܬܠܗ ܡܐܠܥܐ. ܕܐܬܚ ܠܐܟܐ ܘܐܡܪܐ ܐܫܟܚ ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܬܡܝܢܝܐ. ما دام ܐܡܝܪܗ ܬܡܝܢܝܐ، ܝܥܢܝ ܡܢܝܢܐ ܕܐܠܥܐ ܢܘܢ ܟܡܐ ܝܠܗ؟ ܬܡܢܝܐ ܝܠܗ. ܕܐܬܚ ܩܢܘܢ ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܬܡܝܢܝܐ ܫܘܐ ܝܠܗ 180 ܒܝܬ ܢܘܢ ܒܨܪ ܬܪܝ. 180 ܒܝܬ ܫܘܦܐ ܕܢܘܢ ܟܡܐ ܡܬܚ؟ ܬܡܢܝܐ ܒܨܪ ܬܪܝ ܫܘܐ 180 ܒܝܬ ܐܫܬܐ. ܡܚܚ ܠܗ 180 ܒܝܬ ܐܫܬܐ، ܦܠܛܐ ܠܘܟ 1080 ܕܪܓܐ. طبعا لازم ܡܬܬ ܪܡܙܐ ܕܕܪܓܐ، لأن ܟܘܢܫܐ ܕܙܘܝܬ̈ܐ ܟܠܝ ܠܗ ܒܕܪܓܐ. ܕܐܬܚ ܠܐܟܐ ܐܡܝܪܢ ܦܘܠܛ ܠܢ ܟܘܢܫܐ ܕܟܠܗ ܙܘܝܬ̈ܐ ܕܬܡܝܢܝܐ. ܕܝܗ ܗܘ ܐܡܪܐ ܠܝ ܦܥܘܐ ܒܝܬ، ܐܫܟܚ ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܓܘ ܬܫܝܥܝܐ ܡܛܟܣܐ. ما دام ܐܡܝܪܗ ܬܫܝܥܝܐ، ܝܥܢܝ ܡܢܝܢܐ ܕܐܠܥܐ ܢܘܢ ܟܡܐ ܝܠܗ؟ ܬܫܥܐ ܝܠܗ. ܐܚܢܝ ܐܝܬܠܢ ܩܢܘܢ، ܡܘܕܝ ܝܠܗ ܒܐܡܪܐ ܩܢܘܢ؟ ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܬܫܝܥܝܐ ܫܘܐ ܝܠܗ 180 ܒܝܬ ܢܘܢ ܒܨܪ ܬܪܝ. 180 ܒܝܬ ܢܘܢ ܐܡܝܪܢ ܓܘ ܬܫܝܥܝܐ ܟܡܐ ܝܠܗ ܡܢܝܢܐ ܕܐܠܥܐ ܕܝܗ؟ ܬܫܥܐ ܒܨܪ ܬܪܝ. ܦܦܝܫܐ 180 ܒܝܬ ܬܫܥܐ ܒܨܪ ܬܪܝ، ܫܒܥܐ. ܐܢ ܡܚܚ ܠܗ 180 ܒܝܬ ܫܒܥܐ، ܚܕ ܪܫܐ ܬܠܬܐ ܐܙܠ ܥܕܢܐ ܡܢܢ، 1236 ܕܪܓܐ. ܐܝܐ ܦܘܠܛ ܠܢ ܟܘܢܫܐ ܕܟܠܗ ܙܘܝܬ̈ܐ ܕܬܫܝܥܝܐ. ܗܘ ܠܐ ܒܥܐ ܟܘܢܫܐ ܕܟܠܗ ܙܘܝܬ̈ܐ، ܒܥܐ ܡܫܘܚܬܐ ܕܟܠ ܙܘܝܬܐ. إذن ܕܐܬܚ ܐܝܟ ܛܠܝܒܐ ܝܠܗ ܚܕ ܛܠܝܒܐ ܐܚܪܢܐ، ܡܫܘܚܬܐ ܕܟܠ ܙܘܝܬܐ ܡܢ ܬܫܝܥܝܐ. ܒܣ ܐܘܐ ܬܫܝܥܝܐ ܕܡܘܕܝ ܝܠܗ ܐܡܝܪܢ ܠܢܝ؟ ܡܛܟܣܐ ܝܠܗ. ما دام ܡܛܟܣܐ ܝܠܗ، إذن ܟܠ ܙܘܝܬ̈ܐ ܕܝܗ ܡܘ ܒܗܘܝ؟ ܫܘܝܐ ܒܡܫܘܚܬܐ. ܝܥܢܝ ܐܢ ܚܕ ܡܢܗ ܕܝܗ ܗܘܝܐ 30، ܐܢ ܬܡܢܝܐ ܐܚܪ̈ܢܐ ܟܡܐ ܒܗܘܝ؟ 30. ܝܥܢܝ ܟܠܗ ܙܘܝܬ̈ܐ ܕܝܗ ܫܘܝܐ ܝܠܗ. ܐܢܐ ܐܝܬܠܝ ܟܘܢܫܐ ܕܟܠܗ ܙܘܝܬ̈ܐ ܕܐܘܐ ܬܫܝܥܝܐ 1260 ܝܠܗ. ܡܘܕܝ ܥܒܕܢ ܒܐܝܐ 1260؟ ܦܠܢ ܥܠ ܡܢܝܢܐ ܕܙܘܝܬ̈ܐ. ܟܡܐ ܙܘܝܬ̈ܐ ܝܗܒܐ ܝܠܗ ܬܫܝܥܝܐ؟ ܡܢ ܐܠܥܐ ܕܝܗ 9 ܝܠܗ، ܦܐ ܬܫܥܐ ܙܘܝܬ̈ܐ ܝܗܒܐ ܝܠܗ ܬܫܥܐ ܪ̈ܫܘܬܐ، ܦܐ ܦܠܓܚ ܠܗ ܥܠ 9. ܦܠܛܐ ܠܝ ܡܫܘܚܬܐ ܕܟܠ ܙܘܝܬܐ. ܠܐ ܒܪܝܐ ܟܠ ܡܐܠܥܐ ܦܠܓܬ ܠܗ ܥܠ ܡܢܝܢܐ ܕܙܘܝܬ̈ܐ ܕܝܗ ܦܠܛܐ ܠܘܟ ܡܫܘܚܬܐ ܕܟܠ ܙܘܝܬܐ. ܐܟܐ ܫܪܛ ܝܠܗ ܡܘܕܝ ܝܠܗ ܐܘܐ؟ ܡܛܟܣܐ ܝܠܗ، ܝܥܢܝ ܟܠ ܙܘܝܬ̈ܐ ܕܝܗ 70 ܝܠܗ. ܟܘܢܫܐ ܕܙܘܝܬ̈ܐ ܕܝܗ ܦܠܛ ܠܗ 1260. ܡܫܘܚܬܐ ܕܟܠ ܙܘܝܬܐ 1260، ܟܘܢܫܐ ܕܙܘܝܬ̈ܐ ܕܝܗ، ܦܠܓܬ ܠܗ ܥܠ ܡܢܝܢܐ ܕܙܘܝܬ̈ܐ ܟܡܐ ܝܠܗ؟ 9، ܦܐ ܦܠܛܐ ܠܘܟ ܟܡܐ؟ 140 ܝܠܗ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ ܬܫܝܥܝܐ. ܓܘ ܕܐܘܐ ܬܫܝܥܝܐ ܡܛܟܣܐ. ܒܣ ܐܟܐ ܐܝܬܠܘܟܘܢ ܓܘ ܟܬܒܐ ܕܣܘܪܬ ܐܝܬ ܓܠܛܐ، ܗܘ ܟܬܝܒܐ 1600، ܐܝ ܠܐ ܝܠܗ 1600، ܝܠܗ 1260. 1260. ܒܬ ܐܬܚ ܗܕܝܐ ܠܕܘܪܫܐ ܕܝܗ واضح ܝܠܗ ܚܫܒܢ، ܟܘܢܫܐ ܕܙܘܝܬ̈ܐ ܓܘܝܐ، ܓܘ ܡܐܠܥܐ ܟܦܝܦܐ، لازم ܗܘܐ ܟܦܝܦܐ، 180 ܒܝܬ ܢܘܢ ܒܨܪ 2. ܫܩܠܚ ܕܘܪܫܐ، 5 1، ܦܪܬ، 186. ܫܘܐܠܐ ܕ4، ܡܐܟ ܕܐܡܝܪܝ ܐܠܘܟܘܢ، ܓܘ ܟܬܒܐ ܕܣܘܪܬ ܝܠܗ ܗܘ ܩܕܡܝܐ ܦܐܫ ܐܘܬ 4، ܐܫܟܚ ܟܘܢܫܐ ܕܙܘܝܬ̈ܐ ܓܘܝܐ ܓܘ ܡܐܠܥܐ ܡܛܟܣܐ ܐܝܬܠܗ 20، ܠܐ ܝܠܗ ܡܐܠܥܐ، ܥܒܕܬ ܠܗ ܟܬܒܐ ܕܣܘܪܬ ܐܝܬ ܓܠܛܐ، 20 ܐܠܥܐ ܝܠܗ، 20 ܐܠܥܐ. ܒܬ ܐܬܚ ܠܩܢܘܢ ܟܘܢܫܐ ܫܪܝܬܐ، ܟܘܢܫܐ ܒܥܐ ܕܙܘܝܬ̈ܐ ܓܘܝܐ ܓܘ ܡܐܠܥܐ ܕܝܠܗ 20 ܐܠܥܐ، ܡܛܟܣܐ 20 ܐܠܥܐ. ܝܥܢܝ 20 ܝܥܢܝ ܐܝܢܝ ܝܠܗ؟ ܝܥܢܝ ܢܘܢ، ܢܘܢ ܟܡܐ ܝܠܗ؟ 20. ܡܘ ܝܐܡܪ ܩܢܘܢ ܕܟܘܢܫܐ ܕܙܘܝܬ̈ܐ ܓܘܝܐ؟ 180 ܒܝܬ ܢܘܢ ܒܨܪ 2. ܦܐ ܦܝܫܐ 180 ܒܝܬ ܢܘܢ، ܡܢܝܢܐ ܕܐܠܥܐ ܟܡܐ ܝܠܗ ܓܘ ܕܐܘܐ ܡܐܠܥܐ؟ 20. ܒܨܪ 2، ܦܐ 180 ܒܝܬ 18. 180 ܒܝܬ 18 ܦܠܛܐ ܠܘܟ 3240 ܕܪܓܐ ܝܠܗ ܟܘܢܫܐ ܕܟܠܗ ܙܘܝܬ̈ܐ ܕܐܘܐ ܡܐܠܥܐ ܕܝܠܗ ܐܠܥܐ ܕܝܗ ܟܡܐ ܐܠܥܐ ܐܝܬܠܗ؟ 20 ܐܠܥܐ. ܐܘܐ ܫܘܐܠܐ ܕ4. ܒܬ ܐܬܚ ܠܫܘܐܠܐ ܕ5. ܫܘܐܠܐ ܕ5، ܐܫܟܚ ܡܫܘܚܬܐ ܕܟܠ، ܕܝܗ ܟܠ ܙܘܝܬܐ ܒܥܐ ܓܘܝܬܐ ܓܘ ܬܪܝܢ ܥܣܝܪܝܐ ܡܛܟܣܐ. ܐܚܢܝ ܐܝܬܠܢ ܩܢܘܢ ܟܘܢܫܐ ܕܙܘܝܬ̈ܐ، زين، ܬܪܝ ܥܣܝܪܝܐ. ܬܪܝ ܥܣܝܪܝܐ ܟܡܐ ܐܠܥܐ ܐܝܬܠܗ؟ 12. إذن ܢܘܢ ܫܘܐ ܝܠܗ 12، ܡܢܝܢܐ ܕܐܠܥܐ ܓܘ ܕܐܘܐ ܡܐܠܥܐ. ܐܝܐ ܝܕܝܥܐ ܠܢ. ܟܘܢܫܐ ܕܙܘܝܬ̈ܐ ܓܘܝܐ ܫܘܐ 180 ܕܪܓܐ، طبعا 180 ܝܠܗ ܟܘܢܫܐ ܕܙܘܝܬ̈ܐ ܚܕ ܡܬܠܬܐ، ܒܝܬ ܢܘܢ ܒܨܪ 2. 180 ܒܝܬ، ܦܬܚܚ ܩܫܬܐ، ܢܘܢ ܟܡܐ ܡܢܝܢܐ ܕܐܠܥܐ ܐܡܝܪܢ ܓܘ ܕܐܘܐ ܡܐܠܥܐ؟ 12 ܒܨܪ 2. 180 ܒܝܬ 12 ܒܨܪ 2، 10، ܦܐ ܦܘܢܝܐ ܦܠܛ 1800 ܕܪܓܐ ܝܠܗ ܟܘܢܫܐ ܕܟܠܗ ܙܘܝܬ̈ܐ ܕܬܪܝ ܥܣܝܪܝܐ. ܐܘ ܠܐ ܒܥܐ ܟܘܢܫܐ ܕܟܠܗ ܙܘܝܬ̈ܐ، ܒܥܐ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ 12 ܡܛܟܣܐ. مادام ܐܡܝܪܗ ܡܛܟܣܐ، ܙܘܝܬ̈ܐ ܟܠܗ ܡܘܕܝ ܝܠܗ؟ 70 ܝܠܗ. ܦܐ ܟܘܢܫܐ ܕܝܗܝ ܦܠܓܚ ܠܗ ܥܠ ܡܢܝܢܐ ܕܙܘܝܬ̈ܐ. ܝܥܢܝ 1800 ܦܠܓܚ ܠܗ، ܟܡܐ ܙܘܝܬ̈ܐ ܐܝܬܠܗ ܬܪܝܢ ܥܣܝܪܝܐ؟ ܐܝܬܠܗ 12 ܙܘܝܬ̈ܐ. 1800 ܐܢ ܦܠܓܚ ܠܗ ܥܠ 12، ܦܠܛܐ ܠܢ 150 ܕܪܓܐ ܝܠܗ ܡܫܘܚܬܐ ܕܟܠ ܙܘܝܬܐ ܡܢ ܕܐܘܐ ܬܪܝܢ ܥܣܝܪܝܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܒܥܐ ܡܢܢ ܐܫܟܚ ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܓܘ ܬܪܝܢ ܥܣܝܪܝܐ. ܬܪܝܢ ܥܣܝܪܝܐ ܝܥܢܝ ܐܝܬܠܗ 12 ܐܠܥ̈ܐ، ܝܥܢܝ ܢܘܢ ܫܘܐ ܝܠܗ 12. ܕܐܬܚ ܩܢܘܢ ܟܘܢܫܐ ܕܙܘܝܬܐ ܓܘܝܐ ܓܘ ܡܐܠܥܐ ܟܦܝܦܐ ܝܠܗ 180 ܒܝܬ ܢܘܢ ܒܨܪ 2. ܦܢܘܢ 12، 12 ܒܨܪ 2 10، 10 ܒܬ 180، ܦܠܛܐ ܠܘܟ 1800 ܕܪܓܐ ܝܠܗ ܟܘܢܫܐ ܕܟܠܗ ܙܘܝܬܐ ܕܐܘܐ ܡܐܠܥܐ ܕܝܠܗ ܐܠܥܐ ܕܝܗ ܟܡܐ؟ 12. ܗܘ ܠܐ ܒܥܐ ܟܘܢܫܐ ܕܙܘܝܬܐ ܟܠܗ. ܒܥܐ ܡܫܘܚܬܐ ܕܟܠ ܙܘܝܬܐ. مادام ܐܘܐ ܡܐܠܥܐ ܡܛܟܣܐ ܝܠܗ، ܡܐܠܥܐ ܡܛܟܣܐ ܟܠܗ ܙܘܝܬ̈ܐ، ܡܘܕܝ ܗܘܝ؟ ܫܘܝܐ ܒܡܫܘܚܬܐ. ܩܢܘܢ ܝܠܗ. ܟܠ ܡܛܟܣܐ ܙܘܝܬ̈ܐ ܕܝܗ ܗܘܝ ܫܘܝܐ. ܟܡܐ ܙܘܝܬ̈ܐ ܒܬ ܗܘܐ ܠܗ؟ 12 ܐܠܥܐ، 12 ܪ̈ܫܘܬܐ، 12 ܙܘܝܬ̈ܐ. ܐܝܕܢ ܟܘܢܫܐ ܕܟܠܗ ܙܘܝܬ̈ܐ ܦܠܓ 12، ܦܠܛܐ ܠܢ 150 ܕܪܓܐ ܝܠܗ ܡܫܘܚܬܐ ܕܟܠ ܙܘܝܬܐ. ܐܢ ܐܬܝܬܘܢ ܐܝܐ 150 ܡܚܝܬܘܢ ܠܗ ܒ12 ܙܘܝܬ̈ܐ، ܟܡܐ ܦܠܛܝ ܠܘܟ؟ 1800 ܕܪܓܐ. ܕܪܣܐ ܕܐܬܐ ܫܩܠܚ ܫܘܐܠܐ ܕܐܫܬܐ.